ଜନସଚେତନ କାର୍ଯ୍ୟ କଳାହାଣ୍ଡିରେ ଛାତ୍ରଛାତ୍ରୀମାନଙ୍କର ଯେନ୍ ସାଇବର କ୍ରାଇମ୍ ହଉଛି, ସେ ସବୁକୁ ସୁରକ୍ଷା ରଖବାର୍ କାଜେ ଆଜି ଆମ ପାଖରେ ଅଛନ୍ତି NIT ଫାଉଣ୍ଡେସନର ସାର୍ ମାନେ। ଯେହେତୁ କଳାହାଣ୍ଡିର କେଉଁପରି ବିକାଶ ହେବ, ସାଇବର କ୍ରାଇମରେ କିପରି ଛାତ୍ରଛାତ୍ରୀମାନେ ବଞ୍ଚିତ ପାଇବେ ଆଜିର ସମାଜ, ସେ ବିଷୟରେ ସିଧାସଳଖ ଆମେ ସାର୍ମାନଙ୍କ ସହିତ କଥା ହେବା। ସାର୍, ଆପଣଙ୍କର ପରିଚୟ ସହିତ ଆପଣ କେଉଁ କାମରେ ଆଜି ଆସିଛନ୍? ସାର୍, ମୋର୍ ନାମ କୃଷ୍ଣକାନ୍ତ ହେଲା, କୃଷ୍ଣକାନ୍ତ ସାହୁ। ମୁଇଁ NIT ଫାଉଣ୍ଡେସନରେ ଏଜ୍ ଏ ଟ୍ରେନର୍ ଅଛେଁ। ଆମର୍ କାମ ଅଛେ କି ସାଇବର ସିକ୍ୟୁରିଟିରେ ଆୱେରନେସ୍ ପ୍ରୋଗ୍ରାମ୍ ଫେଲାବାର୍ ଲାଗି। ଯେତ୍କି ଲୋକ୍ ଗାଁରେ ଅଛେ ୟା ପଞ୍ଚାୟତ ଲେଭେଲରେ ଅଛେ, ସବୁ ଲେଭେଲରେ ଆମକୁ ସାଇବର ସିକ୍ୟୁରିଟି ଉପରେ, ମତଲବ ସାଇବର ଫ୍ରଡ୍ କେନ୍ତା ହଉଛେ, କେନ୍ତା ବଚବାର୍ ଅଛେ, କେନ୍ତା ଷ୍ଟେପ୍ ନେବାର୍ ଅଛେ ବେଲେ ହେ ମାନେ ପ୍ରୋଟେକ୍ଟ ହେଇପାରବେ, ନିଜକୁ ଡାଟା କେନ୍ତା ଦେବାର୍ ଅଛେ, ହେ ସବୁ ଉପରେ ଆମେ ଦେଉଛୁଁ ଟ୍ରେନିଂ ମାନେ। ସାର୍, ଯଦି ଦେଖବା ଆଜିର ସମାଜ ପିଲାମାନେ ଯେନ୍ ଇଲିଗାଲ୍ ହଉଛେ, ଗେମ୍ ଗୁମା ଖେଲୁଛନ୍, ଇମାନଙ୍କର ଛୋଟ ଛୋଟ ଛୁଆମାନକେ ଆପଣ କିଭଳି ସଚେତନା କରବାର୍ ଦରକାର? ହେଟା ହେ କି ଯେନ୍ଟା ବି ଆପ୍ ମାନେ ୟୁଜ୍ କରୁଛନ୍ ବେଲେ ଟ୍ରଷ୍ଟେଡ୍ ଆପ୍ ମାନେ ୟୁଜ୍ କରବାର୍ ଲାଗି, ମତଲବ ପ୍ଲେ ଷ୍ଟୋର୍ ନେ ହିଁ ଆପ୍ ଡାଉନଲୋଡ୍ କରବାର୍ ଲାଗି। ବାକି ଯେନ୍ଟା ବି ଥର୍ଡ ପାର୍ଟି ଆପ୍ସ ମାନେ ଅଛେ ବେଲେ ଯେନୁ ବି ଡାଟା ମାନେ ପରମିସନ୍ ମାନେ ମାଗୁଛନ୍, ହେନୁ ଟିକେ ପ୍ରୋଟେକ୍ଟ ହେବାର୍ ଲାଗି। ଜାନା ବି ହେମାନେ ପରମିସନ୍ ଦଉଛନ୍ ବେଲେ ଟିକେ ରିଡ୍ କରବାର୍ ଲାଗି, ପଢ଼ବାର୍ ଲାଗି ଆଉ ଦେଖିକରି ହିଁ ପରମିଟ୍ ଦେବାର୍ କଥା ହେଟା ଯେନ୍ଟା ବି। ଧନ୍ୟବାଦ ସାର୍। ମୁଇଁ ସାର୍ ମାନେ ଯେନ୍ କହୁଥିଲେ ଯେ ସିଧାସଳଖ ସେମାନେ ଆଜିକାଲି ଯେନ୍ ଇଲିଗାଲ୍ ଗେମ୍ ମାନେ ଆସୁଛନ୍, ସେ ସବୁ ଲୋକ ସଚେତନ କିପରି ହେବେ ବୋଲି ସାର୍ ମାନେ ଭଲ୍ ଭାବରେ ବୁଝେଇଛନ୍। ଯେନ୍ ମାନେ ଛାତ୍ରଛାତ୍ରୀ ମାନେ ଅଛନ୍, ମୁଇଁ ଛାତ୍ରଛାତ୍ରୀମାନଙ୍କୁ ପଚାରିବି ଯେ ଆଜି ଆପଣଙ୍କର ଗାଁରେ ଯେନ୍ ସବୁ ହେଇଛେ, ଯଦି ଇ ସବୁରେ ଆପଣମାନେ କାଣା କାଣା ସାର୍ ମାନେ କହିଛନ୍, କାଣା କହିଛନ୍ ମାନେ? ହଁ, କାଣା କହିଛନ୍? କାଣା ବୁଝିଲ? କାଣା ବୁଝିଲ? ହଁ। କହିଦିଅ କି ଆଜ୍ଞା ମାନେ ଆସିଲେ ଆମକେ। ହଁ, ଆଜ୍ଞା ମାନେ କାଣା କାଣା ବୋଲଲେ? କାଣା କାଣା ଶିଖା ହେଲା? କାଣା ଶିଖା ହେଲା? ବହୁତ ଭଲ ଲାଗଲା। ହଁ। ତ ଆମେ ଠକ ବଣରୁ। କାଣା କାଣା ବୋଲଲେ ସାର୍ ମାନେ? ମୋବାଇଲ ଧର ବୋଲଲେ କାଁ? ହଁ। ମୁଇଁ, ହଁ। କାଣା କାଣା ଶିଖାଲେ ମା? ହେଁ? କାଣା କାଣା ଶିଖାଲେ? ମୋବାଇଲ ନାଇଁ ଧର ବୋଇଲେ। ହଁ। ଆରୁ ଇଟା ସେ ଫେସବୁକ୍ ମାନେ ହେଟା ମାନେ ନି କର ବୋଇଲେ, ଛୁଆ ପିଲାକେ ନି ଧର ବୋଇଲେ। ମୁଇଁ ସିଧାସଳଖ ମା ମାନକେ ପଚାରିବି ଯେ ଆପଣମାନଙ୍କର ଛୁଆ ପିଲାମାନକେ ଆପଣ କେତେ ସଚେତନ ଦେବେ? ଇ ଯେତେ ସୁବିଧା ହେଇଛି, ସାର୍ ମାନେ ଏତେ ସଚେତନ କରୁଛନ୍, ଆପଣଙ୍କର ପିଲା ଛୁଆମାନଙ୍କୁ ମୋବାଇଲ ଆପଣ ଦେଖେଇବେ କି ନାଇଁ ଦେଖେନ୍ ମ୍ୟାମ୍? ମୋବାଇଲ ଦେଖାବାର ଦ୍ୱାରା ସେମାନେ ପଢ଼ବାକେ ମାଇଣ୍ଡ ନାଇଁ ଦେବାର୍ କି ମୋବାଇଲ ଧରବାର୍ ଲାଗି ଖୁବ୍ ଅସୁବିଧା ହଉଛି ସେମାନେ ପଢ଼ବାର୍ ଲାଗି। ହେଥିର୍ଲାଗି ସାଇବର କ୍ରାଇମ୍ରୁ ବଞ୍ଚିତ ହୁଅ ବୋଲି ସାର୍ କହିଲେ। ବହୁତ ବହୁତ ଧନ୍ୟବାଦ। ଦେଖୁଥିଲେ ଯେଉଁମାନେ ମା ମାନଙ୍କୁ ବୁଝିଥାନ୍, ଛାତ୍ରଛାତ୍ରୀମାନେ କିପରି ସାଇବର କ୍ରାଇମ୍ରୁ ମୁକ୍ତ ପାଇବେ, ସେ ସବୁରୁ ଆଜିର ସଚେତନ ଥିଲା। ବହୁତ ବହୁତ ଧନ୍ୟବାଦ। କଳାହାଣ୍ଡିରୁ ଖଗେଶ୍ୱର ପାତ୍ରଙ୍କ ରିପୋର୍ଟ, TR 24 news.